ཡ་ཇུ་ལེ། ངའི་བརྙན་ཐུང་གཟིགས་མཁན་ཚང་མ་ཏེ་ནེ་སྔ་དྲོ་བདེ་ལེགས་མ་ནོག། དགོང་དྲོ་བདེ་ལེགས་ཞུས། ཚང་མ་ལ་ཇུ་ལེ། ཏེ་ཉེ་ཞ་གཟིགས་ས་མཛད། དག་ས་ལིང་ཤེད་ན་ལིང་ཤེད་དུ་ལམ་ཅོ་ན་ཨིན་ནོག། ཏེ་ལམ་པོ་དག་ས་ཨི་གེ་ལེབས་འདུག་ཡ་ལེ། ཏེ་ནེ་ལག་པ་གཡས་པ་ཕྱོགས་པའི་ལམ་པོ་སྔ་ན་གི་རི་བི་ཅོ་ཁན་པོ་ལམ་པོ་ནོག་ཡ་ལེ། ཉེ་ཞ་སལ་པོ་འགྲོ་གཟིགས་སེ་འགྲོ་སན་ཏེ་འགྲོ་ཡ་ལེ། ཏེ་ནེ་ད་དག་ས་ཡུ་ལམ་པོ་ད་རུང་གྲུབ་ཆ་ལ་མང་པོ་གོ་ཆ་ཙོགས་ཚོར་ར་རག་ཡ་ལེ། ཏེ་ནེ་མང་པོ་གོ་ཆ་ཙོགས་འདུག། ད་རུང་འདི་བྲག་བིང་འདུག། བྲག་བིང་ཅན་ཆ་འདུག། ཏེ་ནེ་མོར་དེའུ་ཚུགས་པ་རིང་མོ་ཁྱོན་ད་མོར་ཅིག་ཅིག་ག་ལེབ་ན་ལེབ་ཅན་ཆ་འདུག། ཏེ་ག་ན་ཁུར་ཆ་མོར་བཏང་ན་ཏེ་མོར་གཉིས་ཤིག་ཡོག་ཆ་ཆ་ཙོགས་ཚོར་ར་ཡ་ལེ། ཏེ་ནེ་ཡོག་ལམ་མང་ཙ་པིག་གི་ཁྲ་མོ་རིག་ཁྱེར་འདུག། མི་ཤིན་ཡོག་སོང་སེ་ཡོད་ད་སམ་སམ་རིག་ཚོར་རག། ཏེའོ་མི་ཤིན་ཡོག་ཡོད་ན་ཏེ་ལམ་མགྱོགས་པ་འགྲུབ་ཨིན་སམ་སེ་རེ་བ་ནོག་ཡ་ལེ། ཏེ་ནེ་ད་དུ་མང་པོ་རིག་ང་རང་སམ་ཚུལ་ལ་མང་པོ་རིག་གོ་རེ་ནོག་སམ་མ་ཡ་ལེ། ཅི་ཡ་ཟེར་ན་ཏེ་ཞག་སྤིད་ལ་ཏེ་ནེ་ངོ་སྤིད་ལ་ཨབ་རེ་ལང་འདི་ཅོ་ཁན་པོ་མགྱོགས་པ་སྐྱོད་པིན་ན་ཁོང་འདི་ས་ཀུན་བོལ་མོ་ཀ་ཧུ་སི་ག་ཏེ་ནེ་ཅག་ཅ་ལ་ལྷ་མོ་ཆ་ནོག། དོ་ཙ་ན་མ་སྐྱོད་པ་གོ་རེ་སྐྱོད་ནོག་ཡ་ལེ། ཏེ་ནེ་གོ་རེ་སྐྱོད་ཅེས་པོ་ཅི་ཀ་ར་ནི་ཅང་ཧེག་མ་གོ་ཡ་ལེ། ཏེ་ནེ་ད་ལོ་འགྲུབ་པའི་རེ་བ་ནི་ནོག། མི་མང་ཚང་མ་ཏེ་ནེ་ཨིན་ཏེ་ཟེར་ར་འདུག་སེ་ནོག་ཡ་ལེ། གཞུང་སར་ཀར་རི་དཔོན་པོ་རིག་སྐྱོད་དེ་ཉེ་ཞ་ཨ་དྷི་ཀ་རི་རིག་སྐྱོད་ན་ཏེ་ནེ་ལམ་པོ་ལ་ང་ཞའི་ལམ་པོ་མགྱོགས་པ་འགྲུབ་ཅུག་མཛད་ན་ཏེ་ནེ་པེ་ཤ་རིག་སལ་ན་གཟིགས་མཁན་རིག་སྐྱོད་ན་ནི་ཏེ་ནེ་ལམ་པོ་མགྱོགས་པ་འགྲུབ་ཨིན་སམ་སེ་རེ་བ་ཨིན། ཏེ་མེན་ནི་ཀུ་ལེ་ཀ་ཁོ་འགྲུབ་ཅེས་ཨིན་ནོག་ཡ། ནང་མོ་ཚུགས་པ་ནང་པ་ཚུགས་པ་འགྲུབ་པའི་འགྲོ་ལོ་གཅིག་གཅིག་གཉིས་ཤ་འགྲུབ་ཅེས་སི་ཁོ་རང་སུ་སུ་ཞིག་ཀ་སོང་སེ་ནོག། ཨིན་ནང་གཞུང་དཔོན་པོ་རིག་གཟིགས་ས་སྐྱོད་དགོས་ཤེས་ཡུ་ཊི་ལགས་སེ་དཔོན་པོ་རིག་གཟིགས་ས་སྐྱོད་དགོས་ཤེས་ཁག་ཅན་ཨིན་ཆ་འདུག་སམ་མ་རག། ཏེ་ནེ་ཐུགས་ཁྲོ་ས་མ་རག། ཐུགས་ནོར་འཁྲུལ་ཨིན་ན་དགོངས་པ་སལ་ལ་མཛད། ང་རང་སམ་ཚུལ་ལི་ཤད་དེ་ཨིན། ཏེ་ལམ་པོ་འགྲུབ་ཤ་ན་ང་ཅ་ཅོ་ཅོ་གུ་རི་ལ་སྐྱབས་ཆ་ནང་ཏེ་ནེ་ཁྱུ་པ་ལ་སྐྱབས་ཆ་སྐུན་བུ་ཆ་ནོག་ཡ། ལིང་ཤེད་པ་འགྲུབ་ཨིན་པ་ཏེ་ནེ་ཞིང་ཆེན་པ་ལེ་ཏེ་ཞིང་ཆེན་པ་ལིང་ཤེད་ལེ་འོ་ནང་ཏེ་ནེ་ཀྱང་ཉེ་མོ་ཆ་ནོག་པ་ཡ་ལེ། ཏེ་ནེ་ལིང་ཤེད་ན་ཟངས་དཀར་ལ་ཆ་ནང་ཉེ་མོ་ཆ་ནོག། ལིང་ཤེད་ན་ཏེ་ནེ་ལེ་ཡ་ཆ་ནང་ཉེ་མོ་ཆ་ནོག། ཅོ་ཅོ་གུ་རི་ལ་སྐྱབས་སེ་ཡོང་ཙ་ན་ཏེ་ནེ་གན་ཊ་གཉིས་ཙམ་གཉིས་ཐལ་ཙམ་གོ་རེ་འགྲོ་ཡ། གན་ཊ་གཉིས་གོ་རེ་འགྲོ་ཙམ་ཞིག་གོ་ཐིག་འདུག་པ་ཡ་ལེ། ཏེ་ནེ་དག་ས་དེའུ་ལ་ཏེ་ནེ་གཟིགས་མཁན་རི་དཔོན་པོ་རིག་སྐྱོད་དགོས་ཤེས་ཁག་ཅན་རྒྱག་པ་གཞུང་སར་ཀར་རི་ཡ་ལེ། ཏེ་དཔོན་པོ་རིག་རང་ལ་ཏེ་ཡག་ཙམ་ཞིག་འདུག། ཏེ་ནེ་ཡུ་ཡ་ལེ་ཡ་ཡ། ཡུ་ན་བྲག་སྣེ་མེ་ཀ་ན་ན་ 20 25 ཡ་ང་ལེབས་སེ་པིན། དོ་ཙ་ན་འདི་ཀེ་བི་ཌིའོ་ཅོས་སེ་ཉེ་ཞ་གཟིགས་བུ་ལ་ཕུལ་པིན། དོ་ཙ་ན་ཨི་ཀེ་ལེབས་སེ་པིན་ཡ་ལེ། དོ་ཙ་ཨ་ཟམ་རིག་པ་ནོག་ཡ་ལེ། དེ་རུང་ཐག་པ་གང་དོ་གི་ལེ། དོ་སོ་ག་ཤི་ནོག། ཏེ་ནེ་དག་ས་འདི་ཀེ་འདུག། ད་འདི་ཀེ་ཙ་པིག་ཤི་ཡ་ང་མ་ན།